କେଉଁଝରରେ ମୋହନ ମାଝୀର ଗୁଣ୍ଡାରାଜ ଚାଲିଛି। ହଁ ଆଜ୍ଞା, ମୋହନ ମାଝୀ ନିର୍ଦ୍ଦେଶ ଦେଉଛନ୍ତି ଏବଂ ପୋଲିସ ପ୍ରଶାସନ ରାତି ରାତି ପଶିକରି ଲୋକଙ୍କୁ ପିଟି ଛିନଛତର କରିଦେଉଛି। ଲାଇଟ୍ ମାର, ଲାଇଟ୍। ଯେ କିଏ କିଏ ଏଠିକି ଘରେ ପଶିନା ଡାକିନେ? ତାପରେ? ହଁ। ଏଇ ମୋହନ ମାଝୀ ଯେତେବେଳେ ମୁଖ୍ୟମନ୍ତ୍ରୀ ହେଇଥିଲା, କେନ୍ଦୁଝରବାସୀ ବାଣ ଫୁଟେଇ ସ୍ୱାଗତ କରୁଥିଲେ। କିନ୍ତୁ ଆଜି 2 ବର୍ଷ ହେଲା ମଧ୍ୟରେ ମୋହନ ମାଝୀର ଗୁଣ୍ଡା ରାଜ ଚାଲିଛି। କେମିତି ଲୋକଙ୍କୁ ଜବରଦସ୍ତି ଜମି ଛଡ଼େଇବ ଏବଂ ପସ୍କୋ କମ୍ପାନୀକୁ ଦବ, ତାର ପାଇଁ ପୁରା ଯୋଜନା ତିଆରି କରୁଛି ମୋହନ ମାଝୀ। 3-4 ଦିନ ପୂର୍ବରୁ ସେ କେଉଁଝର ଆସିଥିଲା, ଆଉ କହିଥିଲା ଯେ କେନ୍ଦୁଝର ପାଟଣା ମେଗା ଷ୍ଟିଲ୍ ହବ, ଆଉ ବହୁତ ଜଲ୍ଦି ମାସେ ଭିତରେ ଗ୍ରାମ ସଭା, ପବ୍ଲିକ ହିୟରିଂ, ପଲ୍ଲୀ ସଭାଟା ହବ ବୋଲି ସେ କହିଥିଲା। ସେ ଯେମିତି ଏଇଟା ବୟାନ ଦେଇକରି ଯାଇଛି, ରାତି ରାତି ପୋଲିସ ଫୋର୍ସ ଆସି ପାଟଣା ବ୍ଲକ ଅଞ୍ଚଳର ଯମୁନାପୋଷି ଗାଁରେ ପଶି ପୁରା ପୁରୁଷ ମହିଳାଙ୍କୁ ମାଡ଼ ମାରି ଛିନଛତର କରିଥିଲା। ଏ, ଏ, ପିଟିছে। ଏ, ଦେଖ, ପିଟିছে। ହାରାମଜାଦା, ଇଏ ପିଟିছে। ଦେଖ, ଦେଖ, ଇଏ ପିଟିছে, ଇଏ ପିଟିছে। ଲୋକକୁ ପିଟିছে ଇଏ। ଏ, ହାରାମଜାଦା ପିଟିছে। ଶଳା, ଇଏ ପିଟୁଛୁ, ଲୋକକୁ ପିଟିବୁ ତୁ। ଏ, ଏ, ଇଏ ପିଟିছে ବେ। ସେ ପୋଲିସ ପିଟିছে। ସେ ଲୋକକୁ ପିଟିছে ଇଏ। ସେ ପିଟିছে, ସେ ପିଟିছে। ହେଁ? ହେଁ? ତାକୁ ମାର ବେ, ତାକୁ ମାର। ସେ ପିଟିଦେଲା ଲୋକକୁ। ହେଁ? ଏ ଧନ୍ଦା ଲଗେଇଛ ଶଳା। ହେଁ? ଇଏ ଲୋକକୁ ପିଟିଦେଲା। ବୁଧବାର ଦିନ ରାତିରେ ପୁରା ପୋଲିସ ଫୋର୍ସ ପଶିଗଲା ଯମୁନାପୋଷିକୁ ଏବଂ ମାଡ଼ ମାରି ମହିଳା ପୁରୁଷ ସମସ୍ତଙ୍କୁ ଲହୁଲୁହାଣ କରିଦେଇଥିଲା। ଗୁରୁବାର ଦିନ ସାଙ୍ଗେ ସାଙ୍ଗେ ସେମାନେ ତୁରୁବୁଙ୍ଗା ଥାନାରେ ଏକ ବିକ୍ଷୋଭ ପ୍ରଦର୍ଶନ କରିଥିଲେ, କିନ୍ତୁ ବିକ୍ଷୋଭ ପ୍ରଦର୍ଶନକୁ କୌଣସି ଖାତିର କରାଗଲା ନାହିଁ, କୌଣସି ମିଡ଼ିଆ କଭରେଜ ଦିଆଗଲା ନାହିଁ। ଏବଂ ଯେଉଁମାନେ ଭିଟାମାଟି ବଞ୍ଚାଅ ଆନ୍ଦୋଳନ ଏଠି ଚଲେଇଛନ୍ତି, ପସ୍କୋ ବିରୋଧ ଆନ୍ଦୋଳନ ଚଲେଇଛନ୍ତି, ଜମି ଦେବୁ ନାହିଁ ବୋଲି ଆନ୍ଦୋଳନ ଚଲେଇଛନ୍ତି, ସେମାନଙ୍କର କର୍ମକର୍ତ୍ତାଙ୍କୁ ସେ ପାଞ୍ଚ ଜଣଙ୍କୁ ଗିରଫ କରିଛି, ଯାହା ମିଡିଆ ରିପୋର୍ଟରେ ମିଳୁଛି। କିନ୍ତୁ ବୁଧବାର ଦିନ ରାତିରେ ସାତ ଆଠ ଜଣଙ୍କୁ ଏଇଠୁ ସେ ପୋଲିସ ନେଇଥିଲା, ପିଟି ପିଟି ନେଇଥିଲା। ରାତି 1 ବେଳେ ଆମେ ଖବର ପାଇଲୁ ଗାଁରେ ବୁଲି ବୁଲି ଯେ କରେଣ୍ଟ ବନ୍ଦ କରିକି ପିଟୁଥିଲା। ଏଇଟା ମୋହନର ମାନବିକତା? ମୋହନକୁ ଲଜ୍ଜା ନାହିଁ ଟିକେ ଯେ ଲୋକଙ୍କୁ ତମେ କରେଣ୍ଟ ବନ୍ଦ କରିବ, ଗାଁରେ କରେଣ୍ଟ ବନ୍ଦ କରି ପିଟିବ? ଯେଉଁମାନେ ଯଦି ଜମି ଦେବାକୁ ରାଜି ନୁହନ୍ତି, ସେମାନଙ୍କୁ ଜବରଦସ୍ତି ଏମିତି କରେଣ୍ଟ ବନ୍ଦ କରିବ, ତାପରେ ରାତି ଅନ୍ଧାରରେ ତମେ ଲୋକଙ୍କୁ ବାଡ଼େଇବ, ଲଜ୍ଜା ଲାଗୁନାହିଁ? ତମର ମାନବିକତାଟା କ'ଣ ବିକ୍ରି କରି ଖାଇଦେଲ? ଏଇଟା ମୁଁ ମୁଖ୍ୟମନ୍ତ୍ରୀଙ୍କୁ କହୁଛି। ମୁଖ୍ୟମନ୍ତ୍ରୀ ଯେମିତି ହେଇଛି ଆଉ ଘୋଷଣା କରିଛି ଯେ ପାଟଣାରେ ଯେମିତି ମେଗା ଷ୍ଟିଲ୍ କରିବ, ତା ପରେ ପରେ ପୁରା ଅଞ୍ଚଳରେ ଗୋଟେ ଭୟର ଜମିଟା ଲୁଟ୍ କାହିଁକି? ଏଇଟା ମୁଖ୍ୟମନ୍ତ୍ରୀ ମୋହନ ମାଝୀ ନିଜର ଜିଲ୍ଲାରେ ତମକୁ ଶୋଭା ପାଉନାହିଁ, ବିଲକୁଲ ଶୋଭା ପାଉନାହିଁ। ମାନବିକତା ଖତମ ହେଇଗଲା। ଆମର ମୁଖ୍ୟମନ୍ତ୍ରୀ ଇଏ ଖାଲି ଫୁଟବଲ ଖେଳରେ ଆସି ପ୍ରାଇଜ୍ ବିତରଣ କରିବ। ଆପଣମାନେ ବିଶ୍ୱାସ କରିବେନି, ମୋହନ ଚରଣ ମାଝୀ ସେ ଏମିତି ଗୋଟେ ମୁଖ୍ୟମନ୍ତ୍ରୀ, ଯୋଉଠି ଗଞ୍ଜା ଲଢ଼େଇ କରାଯାଉଛି ସେଇଠି ଅତିଥି ହେଇକରି ଆସୁଛି। ଲଜ୍ଜା ନାହିଁ ତାର ମୁହଁକୁ। ଜଣେ ମୁଖ୍ୟମନ୍ତ୍ରୀ, କୁକୁଡ଼ା ଗଞ୍ଜା ଲଢ଼େଇ ହେଉଛି ସେଇଠି ସେ ପ୍ରାଇଜ୍ ଦେବା ପାଇଁ ଆସୁଛି। ଆମର ମୁଖ୍ୟମନ୍ତ୍ରୀ, ଆମର ମୋହନ ଭାଇ କ'ଣ କରୁଛନ୍ତି ତାର ନିଜର ଜିଲ୍ଲାରେ, ଏଇଟା ପୁରା ଓଡ଼ିଶାବାସୀ ଦେଖନ୍ତୁ, ଜାଣନ୍ତୁ। କହୁଛି ସମସ୍ତଙ୍କୁ ରୋଜଗାର ମିଳିବ, ଆଉ କାହାକୁ ଭୁଆଁ ବୁଲେଇବାକୁ ପାଇଲେ ନାହିଁ ତ ସେ ନିଜର ଜିଲ୍ଲାରେ ଆସିକି ଲୋକଙ୍କୁ, ଆଦିବାସୀ ନିରୀହ ଲୋକଙ୍କୁ ଭୁଆଁ ବୁଲଉଛି, ରୋଜଗାର ମିଳିବ। ଯୋଉ ଜିନ୍ଦଲ ସାଙ୍ଗରେ, ଯୋଉ ନବୀନ ଜିନ୍ଦଲ ସାଙ୍ଗରେ ସେ ବସୁଛି ଉଠୁଛି, ସେ ତାକୁ କେବେ ପଚାରୁ ନା ସେଇ ଜିନ୍ଦଲର ପ୍ଲାଣ୍ଟ କେଉଁଝର ଦେଉଝରରେ ଯୋଉ ପ୍ଲାଣ୍ଟ ଅଛି ସେଠି କେତେ ନିଯୁକ୍ତି ଦେଇଛି? କାଶିଆରେ ଜିନ୍ଦଲର ଖଣି ଅଛି, ସେଠି କେତେ ନିଯୁକ୍ତି ଦେଇଛି? ମୋହନ ମାଝୀ ତାକୁ ପଚାରୁନି ଦିନେ କେତେ ସେ ନିଯୁକ୍ତି ଦେଇଛି। ଆଉ ଏଠି ଢିଣ୍ଡରା ପିଟୁଛି ଯେ ଏଠି ନିଯୁକ୍ତି ମିଳିବ। ଆଉ କାହାକୁ ଭୁଆଁ ବୁଲେଇବାକୁ ମିଳିଲା ନାହିଁ, ଆସିକି ଶେଷରେ କେଉଁଝରରେ ନିଜର ଲୋକଙ୍କୁ ଭୁଆଁ ବୁଲାଉଛ। ଜବରଦସ୍ତି ତାଙ୍କଠୁ ଜମି ଛଡ଼େଇ କରି ତମେ ପ୍ଲାଣ୍ଟକୁ ଦବ, ମାନେ ପସ୍କୋ କମ୍ପାନୀ କୋଟି କୋଟି ଟଙ୍କା ଏଠୁ ଇନକମ୍ କରିବ, ଜିନ୍ଦଲ କମ୍ପାନୀର ଲାଭ ହବ। ମୋହନ ମାଝୀ ଏ ଲୋକ, ନିରୀହ ଲୋକଙ୍କୁ ତମେ ହଟେଇ କରି, ତାଙ୍କର ଜମି ଛଡ଼େଇ କରି ତମେ ପାଉଛ କଣ? ପାଉଛ କଣ? ଲଜ୍ଜା ଲାଗୁନାହିଁ? ନିଜର ଲୋକଙ୍କୁ ଏମିତି ତମେ ହଇରାଣ କରୁଛ। ପୁରା ଗାଁରେ, ଆମେ ସେଇ ଗାଁରେ ଅଛୁ, ସେ ଯମୁନାପୋଷି ଗାଁରେ ଅଛୁ ଏବଂ ପୁରା ଗାଁରେ ଗୋଟେ ଭୟର ବାତାବରଣ। ଆମେ ବୁଲି ବୁଲି କୌଣସି ପିଲାଙ୍କୁ ବି ପାଇଲୁ ନାହିଁ। ଏମିତି ପୁରା ଭୟ, କୋକୁଆ ଭୟ ହେଇଯାଇଛି। ପୋଲିସ ଦେଖିଲେ ଲୋକେ ଡରୁଛନ୍ତି। ଏଇଭଳିଆ ସ୍ଥିତି କରିଛନ୍ତି ସେମାନେ। ସେମାନଙ୍କୁ ଡରେଇ କରି ଜମିଟା ନେଇଯିବା ଆଉ। ସେଇ ଗାଁରେ ଆମେ ଅଛୁ। ଚାଲନ୍ତୁ, ସେଇ ଗାଁରେ ସେଦିନ କଣ ଘଟଣା ଘଟିଥିଲା, ସେ ରାତିରେ ସେମାନଙ୍କୁ କେତେ ତାଙ୍କର ଉପରେ ଅନ୍ୟାୟ ଅତ୍ୟାଚାର ହେଇଛି, କେତେ ମାଡ଼ ମରା ହେଇଛି। ମହିଳାମାନେ କହୁଛନ୍ତି ଯେ ପୁରା ତାଙ୍କର ମୁଣ୍ଡର ବାଳ ଧରିକରି ସେମାନଙ୍କୁ ଘୋଷାଡ଼ି ଘୋଷାଡ଼ି ଟଣା ଓଟରା କରାଯାଇଛି। ଏମିତି ଲୋକଙ୍କୁ ଅବସ୍ଥା କରାଯାଇଛି। ଆସନ୍ତୁ, ଆମେ ସେ ଗାଁର କିଛି ମହିଳାମାନେ ଆମ ସହିତ ଅଛନ୍ତି ଏବଂ ସେମାନେ କଣ କହୁଛନ୍ତି ପୁରା ଶୁଣନ୍ତୁ ଓଡ଼ିଶାବାସୀ। ଆଚ୍ଛା ମାଉସୀ, ସେଦିନ ବୁଧବାର ଦିନ ରାତିରେ କଣ ହେଇଥିଲା ତମର? ପୋଲିସ ଆସିକି କଣ କରୁଥିଲା? ପୋଲିସ ଉଠେଇକି ଯେତେବେଳେ ନେଇଗଲା, ଆଉ ଥରେ ପୋଲିସ ଗାଡ଼ି ତିନିଟା ଫେରି ଆସିଲେ। ସେତେବେଳେ ସବୁ ଗାଁ ମନୁଷ ବି ଜାଣିଦେନେ। ବୋଲେ ଏଠିକେ ସବୁ ଆସିନେ, ଡାକିନେ ବୋଲେ ଆମେ ଆସିନୁ ଆଉ। ଡାକିନେ ଆସିନୁ, ଆମର ବୋହୂଗା ବି ସମସ୍ତେ ଆସିନେ, ଭାଇମାନେ ସମସ୍ତେ ଆଉ। ଆସିନୁ, ଆଉ ଗାଁ ଯାକ ଲୋକ ଆସିଲେ। ଆଉ ସେତେବେଳେ ଆମେ ବି ଆସିକି ଠିଆ ହେଇଛୁଁ। ପୋଲିସ ଗାଡ଼ି, ସେ ପୋଲିସ ମାନେ ତ କିଛି କହି ନାଇଁ, ଠିଆ ହେଇକି ଥିନେ। ଆଉ ସେ ବାଟୁ ଯେତେବେଳେ 40ଟା ଗାଡ଼ିରେ ଆସିଲେ ଲୋକ, ଆଉ ବାଡ଼ି ଠେଙ୍ଗା ଧରିକିରି, କିଛି କାହିଁକେ କହି ନାଇଁ, ଖାଲି ବାଡ଼େଇ ନେଇଗଲେ। କାର ମୁଣ୍ଡ ବାଜିଲା, କାର ଗୁଡ଼ ବାଜିଲା, କାର ଦେହ ବାଜିଲା, ସମସ୍ତକେ ବାଡ଼େଇ ନେଇଗଲେ ଆଉ। ମାନେ ତମକୁ ବି ବାଡ଼େଇଲେ? ହଁ, ମତେ ବି ବାଡ଼େଇଲେ। ମୋର ଏଇଠି ମୁଣ୍ଡରେ ବାଜିଲା। ମାନେ ରାତିରେ ବାଡ଼େଇଲେ ନାଇଁ? ହଁ, ରାତିରେ 1:30ରେ। 1:30ରେ। ତମେ କଣ କହୁଛ? ତମେ ଜାଗା ଜମି ଛାଡ଼ିବ ନାହିଁ? ନାଇଁ, ଆମେ ଏଇଠି ନି, ଏଇ ଜାଗାରେ ନି ମରମୁ ପଛେ ଆମେ ଜାଗା ଛାଡ଼ମୁନି। ଯଦି ମାରିବ ଏଇ ଜାଗାରେ ସମସ୍ତକେ ମାରି ସାରୁ, ଆଉ କେହି କିଛି କହିବେ ନାହିଁ। ଆଉ ସେ କରିବା କାରଖାନା ଆଉ। ସେଦିନ ରାତିରେ କଣ ହେଇଥିଲା? ପୋଲିସ ଆସିକି କଣ କଲା ଏଠି ତମର? ପୋଲିସ ସିଧା ଆସିକି ଆମର ଝରକା କବାଟ ବାଡ଼େଇଲା। ଯେତେବେଳେ ନ ଶୁଣିଲୁ, ସେମାନେ ଝରକା ପାଖକୁ ଆସିକିରି ଦେଖିଲେ ଯେ ଝରକାଟା ଖୋଲା ଅଛି। ସେଇଠୁ ଗୋଟେ ପୋଲିସ ଢୁକିଲା, ଆଗୁଆ ଯାଇକି ସେ କବାଟ ଖୋଲିଲା। ତାପରେ ସବୁ ପୋଲିସ ଆସିକି ମୋ ସ୍ୱାମୀକୁ ଉଠେଇ ଉଠେଇ ନେଲେ। ଯେତେବେଳେ ମୁଇଁ ବିରୋଧ କଲି, ମତେ ପଛଆଡ଼େ କହୁଣୀ ଗୁଟା ଦେଇକିରି ତାକୁ ଧରିକି ପଳେଇଲେ ସେପଟେ। ତମର ଘରକୁ ପୁରା ପୋଲିସ ଗାଡି ଆସିଥିଲା? ଘରକୁ ନାଇଁ, ସେ ରାସ୍ତା ଉପରେ ଠିଆ କରିକି ସେଇ ଚୋର ଭଳିଆ ଚାପି ଚାପି ଗୋଡ଼ ଆସିଥିଲେ। ଆଚ୍ଛା। ଗାଡି ଆସିଛି ବୋଲି ବି ଆମେ ଜାଣିନାହିଁ ସେ ବିଷୟରେ। ରାସ୍ତାରେ ରଖିଦେଇକି ମାନେ ଯେମିତି ଚୋର ପୁରା ଚାପି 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 ଗୋଡ଼ ଆସେ, ସେମିତି ଆସିଥିଲେ ସେମାନେ। ଚୋର ଶବ୍ଦ କିଛି କେହି ପାଇନାହାନ୍ତି। ମାନେ କେତେ ଜଣ ଖଣ୍ଡେ? 10-15 ଜଣ ଆସିଥିଲେ। ହଁ, ଝରକା ଗ୍ରିଲ ଭାଙ୍ଗି ଦେଇକି ଜଣେ ପୋଲିସ ପଶିଲା, ତାପରେ ଯାଇ କବାଟ ଖୋଲିଲା। ସେଇପଟେ, ଏଇପଟେ ମୋ ସ୍ୱାମୀ ଶୋଇଥିଲେ, ତାକୁ ଉଠେଇଲେ, ସେଇପଟେ ମୋ ଦିଅର ଶୋଇଥିଲା, ତାକୁ ବି ଧରିକି ପଳେଇଲେ ବାଟେ ବାଟେ। ଦି ଜଣକୁ ନେଇଗଲେ? ହଁ। ମାଉସୀ, କଣ ହେଇଥିଲା ସେଦିନ ରାତିରେ? ତମ ପୁଅକୁ କେମିତି ନେଇଗଲେ ପୋଲିସ? ପୋଲିସ ମାନେ ଆମ ସାନ ପୁଅକୁ ଟେକିକିରି ନେଇଗଲେ। ଚାରି ଛଅ ଜଣ ଧରିଛନ୍ତି, ଏଠି ଡେଗିଲେ। ଆଉ ମୁଇଁ ଏବାଟେ ଆଇଲି, ଲୋକ ଡାକିଦେବି ବୋଲି ବେଳେ ଗୋଟେ ପୋଲିସ ଥିଲା ଯେ, "କାଇଁ ଯାଉଛୁ ମାଉସୀ, କାଇଁ ଯାଉଛୁ?" ବୋଲି ହେଲେ ପେଟେଇ ଦେଲା ମକେ। ହଁ, ପଳେଇଲା, ହେଲେ ପେଟେଇ ଦେଲା। ସେଠୁ କାନ୍ଦି କାନ୍ଦି କହୁଛେ ମୁଇଁ, "ଆସନା ରେ ବାବୁ, ଛୁଆକେ ଉଠେଇକି ନେଇଗନେ, ଆସନା ରେ ବାବୁ," କହୁଛେ ମୁଇଁ। ସେତେବେଳେ ସାନଟାକେ ନେଇଗନେ, ସେଠୁ ବଡ଼ଟା ଜର ହଉଥାଏ, ତାକେ ବି ନେଇଗନେ, ବସେଇ ବି ନାଇଁ, କାଇଁ କିଛି ନାଇଁ, ଖାଲି ଟେକିକିରି ଆଠ ଜଣ ନଅ ଜଣ ଟେକିକିରି ନେଇଗନେ ଛୁଆକେ। କାର ଚୋର ହେଇଥିନେ ଏମିତି, ଏମିତି କନେ ଛୁଆକେ ଆମର। ଖାଲି କାନ୍ଦୁଥାଇ, ଡାକୁଥାଇ ମୁଇଁ, ସେଇ ମୋର ନାତିନୀ ଖଣ୍ଡ ସ୍କୁଲ ଯାଇଛି, ଏଡେ କାନ୍ଦୁଥାଇ। ତମକୁ ବି ପିଟିଲେ କି ପୋଲିସ? ନାଇଁ, ପିଟି ପୁଟା ନାଇଁ କରି ଯେ, ହେଲେ ପେଟେଇ ଦେନେ ତମକୁ। ମାନେ ଠେଲି କରି ପକେଇଦେଲେ? ହଁ। ଏପଟେ ଆସୁଛେ ମୁଇଁ ଡାକିବି ବୋଲିକିରି ବୋଲେ, ହଁ, ଠେଲି ଦେନେ, ଏଇଠି ଏଇ ଖଣ୍ଡିଟା କରି ଆଉଛେ ବୋଲେ ଠେଲି ଦେଲା, ଗୋଟେ ପୋଲିସ ଥିଲା ଯେ। ଆଉ ଏମିତି କନେ ଖାଲି। ତମର ତ ଏଠି ପ୍ଲାଣ୍ଟ କରିବ କହୁଛି, ଆଉ ଜାଗା ଜମି ବି। ନାଇଁ ଦମୁ, ନାଇଁ ଦମୁ, ଆମର ଜୀବନଟା ଯାଉ ପଛେ ନାଇଁ ଦମୁ, ଜମା ଦମୁ ନାଇଁ। ଆଉ ସେଇ ନିଥଲ କମ୍ପାନୀ ଗଲା ସେତେବେଳେ, ସେତେବେଳେ ଏଇ ବେଣୁର ବାପା ଥିଲା, ଇନା ତାର ପୁଅ ମାନେ କେତକି ନଢ଼େଇ କରଛନ୍ ବୋଲି ଏମିତି କରଛନ୍, ନାଇଁ ଦମୁ ଜମାରୁ ଜମା। ଆମେ କେଣ୍ଡାଲ ଜମି ଦମୁ ନାଇଁ, ଆମେ ବନ୍ଧ ପୁଖରୀ, ଆମେ କିସେ ପାଣି ଜମି ଜମା ଛାଡ଼ମୁ ନାଇଁ, ଆମର ଜୀବନ ଯାଉ। ଆଉ ଆମେ ଛାଡ଼ମୁ ହେଲେ ଆମର ସବୁ ଉପରେ କରିବା, ଆଉ ଆମକେ ନେଇ ଦିଆ ହେଲେ ସବୁ ଆମର ଗୋରୁ, ଛେଳି, ଗଛ, ମାଛ, ଯେତେ ସବୁ ମାଟି ଆମର ସବୁ ଉଠେଇ ନେଇଯାଉ। ଆମେ ଯିମୁ ନାଇଁ ଜମାରୁ। ସବୁକେ ମାରି ସାରୁ ଆମକେ। ଆଚ୍ଛା, ଇନା ଆମେ ଶୁଣତେ ପାଇନୁ ଯେ ଆଉ ବାକି ସବୁ ପିଲା ମାନେ ପୁରା ଡର ଭୟରେ ଅଛନ୍ତି ଗାଁ ଲୋକ। ଆଉ ସବୁ ଆଗେ କିନେ ଖାଲିଟା ହେଲେ ଏମିତି କରମା? ହଁ, ସବୁ ନୁକ କି ନାଇଁ କରମେ? ଆଉ କାର ଚୁରେଇନୁ, ନିଜେ ଆମେ କରିଲେ ଖାଇଲେ କରୁଚୁଁ ଖାଉଚୁଁ। ଆଉ ଏମିତି କି ସେ କରୁଛି ସିଏ। ସିଏ ଜାଗା ପାଇକେ ନାଇଁ, ଏତେ ଜାଗା ଅଛି, ଖୁଲା ଜାଗା ନାଇଁ ପାଇକେ କାହିଁ? ଏଇଠି ଦେଖାଯାଉଛି, ଇ ଅଞ୍ଚଳରେ ନି, ପାଟଣା ଅଞ୍ଚଳରେ ଦେଖାଯାଉଛି ତାକେ, କେନ୍ଦୁଝରରେ ନି, ଆଉ କାହିଁ ନାଇଁ ଦେଖେ। ଯେତେ ବନ୍ଦ ଏଇ କିସେ, ଯେତେ ଏଇ ପୁରୁଣା ଅଛି ଆସିକା ନୂଆ କରି କରି କରୁନା, ମନା କରୁ, ଭାଙ୍ଗି ଭାଙ୍ଗି ଅଛି କରୁ ସିକାରେ ଭଲ ହାକା ବାବୁ, ଭଲ ହାକା ସିକାରେ। ଏଠି ହେଲେ କରେଇକେ ନାଇଁ ଦମୁ, ତେଣୁକି ଯାହା ହଉ। ଇନା କଣ ମାନେ ପୋଲିସ ବାଲା ଇନା ବି ଆସୁଛି, ଗାଁକୁ ପଶୁଛି, ଯାଉଛି? ଆଜି ତ ପଶିଛି, ଇନାନି ପଶିଛି, ଆଉ ବଂଶୀ ଛକରେ ଠିଆ ହେଇଛି, ଆହୁରି ଖାଲି ସବୁ ଆଉ ଗଲାନି ବୁଲିକିରି, ଦିନ କି ରାତି ବୁଲୁଛନ୍ତି। ମାନେ ଡରେଇ କରି ରଖୁଛନ୍? ହଁ। ଡରଉଛନ୍ ସବୁ? ହଁ, ଡରଉଛନ୍। ଉଠେଇକି ନେବେ ମୁନଷ ଆକେ। ଟିକେ ଦେଖିଲେ ଇନା ବିଲ୍ ବାଡ଼ିକେ ପଳେଇଛନ୍ ବୋଲିକି ଉଠେଇକି ନେଇଯିମୁ ବୋଲଛନ୍। ହଁ, ଇନା ତ ପଳେଇଛନ୍ ସବୁ, ଏକଲା ପାଇମୁ ବୋଲିକିରି ଉଠେଇକିରି ଗାଡ଼ିରେ ନେଇଯିମେ ଦୂର କରି। ହଁ। ବାଡ଼େଇ ଦେଇছে ଘଟକି ଆସିକି। ତାର ଗୋଡ଼ ହାତ ପିଠି ସବୁଆଡ଼େ ବାଡ଼େଇ। ହେଇ କେମିତି ବାଡ଼େଇ ଦେଇଛନ୍ତି ଆମକୁ। କଣ ଆମେ ତାଙ୍କୁ ମାରୁଥିନୁ କି? ଆମେ ତ ମାରିନି କାହାକୁ। ଆମେ ତ କଣ ଛିଡ଼ା ହେଇଥିନୁ, ସେମାନେ କାହିଁକି ଆସିକି ମାଇକିନା ଲୋକ ବାଡ଼େଇ ନେଇଯିବେ ମହିଳାକୁ? ଆଉ ନଢ଼େଇ ନାଗୁଥିନୁ କି ତାକୁ? ଆମେ ତ ଗାଡ଼ିଟାକୁ ଅଟକେଇକି ରଖିଥିନୁ। ଆମର ନେଲେ ପୁଅମାନଙ୍କୁ ଗୁଡ଼େ। ଆମକୁ ତ ତାଙ୍କୁ ମାରାପିଟା କରିଥିନୁ କି କଣ ଯେ ଆମକୁ ଆସିକରି ବାଡ଼େଇ ଦେମେ? ତ ଜାନୁ ଫୁଲେଇ ଦେଇକିରି ହାତ ଗୋଡ଼ ବିଲା ଛିଡ଼େଇ ଦେଇଛନ୍ତି। କଣ ପାଇଁ ଛିଡ଼େଇମେ? ଆମେ ତାଙ୍କ କରିଥିନୁ ନା ଆମକୁ କାହାକୁ ମାରି ଦଉଥିନୁ? ଆମକୁ କାହାକୁ ତ ମାରି ନାହିଁ, ପୁଲିସକୁ ମାରିନୁ। ସେମାନେ ଆସିକି କାହିଁ ବାଡ଼େଇବେ ଆଗେ? ଆମେ ତାକୁ ଘଟକଉ ନେଉଥିନୁ, ମାରୁଥିନୁ? ଆମେ ତ ଛାଙ୍କିକିରି ଗାଡ଼ିଟାକୁ ଅଟକେଇ ଥାଇଥିନୁ। ତାଙ୍କର କଥା ଅଛି, କଥା କହିଥାଇତେ, ଆସିକିରି କଣ ପାଇଁ ରଖିଛ କି, କି କରିଛ ବୋଲିକିରି କହିଥାଇତେ। ମାନେ କିଛି ପଚରା ଉଚରା ନାଇଁ ଆସିକି? ହଁ, କିଛି ପଚରା ଉଚରା ଆଜ୍ଞା ନାଇଁ। ଆସୁନ ତ ସିଆଡ଼ୁ ଆସିଲା, ଆମେ ଗାଡ଼ିଟା ଛିଡ଼ା ହେଇଛୁ, ଆସିକିରି ପିଟି ନେଇଗଲା। ଆଉ ଆମେ ତାକୁ ପଦେ କଥା କହିଛୁ? ଆମେ ତ ଛେଙ୍କିଥିନୁ, ତାଙ୍କୁ ପିଟି ନେଇନା। ଆମେ ପିଟିଛୁ କି? ଆମେ ଖାଲି ଅଟକାଇକି ରଖିଥିନୁ। ଆମେ ପିଟିଛୁ କି ଆମେ ତାକୁ? ସେମିତି ଆସିକିରି ଗୋଡ଼ ହାତ ଫୁଲେଇ ଦେଲେ ଆଉ କୁଆଡ଼େ ଯିବ? ଆମେ ତ କିଛି ଜାଗା ନାହିଁ, ଆମ ଧରି ନାହିଁ, କ'ଣ ପାଇଁ ତାଙ୍କୁ ବାଡ଼େଇମୁ? ଛିଡ଼ା ହେଇଛୁ, ସେମାନେ ଆସିକିରି ବାଡ଼େଇଲେ ଆଗେ, ଆମେ ତାକୁ ବାଡ଼େଇଛୁ କି? କିଛି ତ ଆମ ହାତରେ ନାହିଁ। ମୁଇଁ ଏତିକି କହୁଛେ, ଆଉ ମୋର ଯାହା କହେ ତ ଆମ ଜୀବନ। ମାନେ ଏବେ କ'ଣ ପୋଲିସ ସବୁବେଳେ ତମକୁ ଡରେଇକରି ରଖୁଛି? ମାନେ ସବୁବେଳେ ପେଟ୍ରୋଲିଂ ଫେଟ୍ରୋଲିଂ? ହଁ, ସବୁବେଳେ, ସବୁବେଳେ ବୁଲୁଛନ୍ତି। ଆମ ଘର ନିଦ ନେଇ ପରା। ଆସିକି ଦେଖିଲ ନାଇଁ, ଝରକା କବାଟ ଖୋଲି ଦେଇକିରି ପଳେଇ ନେଇଯାଇଛନ୍ତି। ଏଇ ମଇଳାନି ଅଛୁ। ପୁରୁଷ ମିନା ଯେଉଁଥିରେ ନେଇଥିବେ, ଆସିକିରି ମାଇକିନା ମାନଙ୍କୁ ଇଏ ଧଡ଼ ଦଉଛନ୍ତି। ସେଦିନ ରାତିରେ ଝିଅ ପୋଲିସ ଆସିଥିଲେ? ହଁ, ଝିଅ ବି ଥିଲେ। ଝିଅ କମ୍ ଥିଲେ, ଝିଅ ପୋଲିସ କମ୍ ଥିଲେ, ସେମାନେ ବେଶୀ। ଆଉ ଆମେ ତ କିଛି ନାଇଁ କରିବା ବୋଲି ଛିଡ଼ା ହେଇଛୁ ଖାଲି ଆଉ। ତମକୁ ମାନେ ଝିଅ ପୋଲିସ ପିଟିଲେ ନା ପିଲା ପୋଲିସ? ସିଆଡ଼େ ତ ସବୁ ମାଡ଼ି ଆସିଲେ, କଣ ଟିକେ କାହାକୁ କିଏ ପିଟିଲା ଯେ କେମିତି ଜାଣିବ? ସବୁ ସିଆଡ଼ୁ ମାଡ଼ି ଆସିଲେ ଦଳବନ୍ଧ। ଝିଅ ପୋଲିସ କେତେ ଦିଟା, ଜଣେ ନା ଦି ଜଣ ଥିଲା ପରା। ହେଇ ସେଠୁ ସେଠି ଚାଲି, ଆମେ ଆଉ କି କରିମୁ? ଆମେ ତ ଛିଡ଼ା ହେଇଛୁ ବୋଲଛୁ, ଆସିକିରି ବାଡ଼େଇ ନେଇଗଲେ ସବୁ ଯାକେ। ଝିଅ ପୋଲିସ ତ କେତେ ଜଣେ କି ଦି ଜଣ ଥିଲେ ଆଉ ସବୁ ପୁଅ ଗାନି ଥିଲେ। ଆଉ ଆମେ ଏଠି କରେଇକି ଦେମୁ ନାହିଁ, ଆମେ ଜମିବାଡ଼ି ଛାଡ଼ମୁ ନାହିଁ, ଆମ ଜୀବନ ଯିବା ପଛେ ଛାଡ଼ମୁ ନାହିଁ ଆମେ ଭିଟାମାଟି। ମାନେ ତମକୁ ପିଟି କରି, ମାରି କରି, ଡରେଇ କରି ଜମି ଛଡ଼େଇ ଦେବେ? ହଇ, ସେମିତି ଡରଉଛି ଆଉ। ନହେଲେ କାହିଁକି ପିଟା ମାରା କରିବ ସିଏ? ଆମେ ପିଟା ମାରା କରୁଛୁ ତାକୁ? ସିଏ ତ ଆସିକି ତାର ସେଦିନ ତ ଆସିକିରି କେହି କିଛି କହୁନାହାନ୍ତି, ସେମାନେ ଆସିକି ଖାଲି ବଟେଇ ଦଉଛି, ଖାଲି ପିଟି ଦଉଛନ୍ତି। ତୁମକୁ ଏଇନା ଖେଦିଦେଲେ ତୁମେ ଯିବ କି ଘର ଛାଡ଼ିକିରି? ଆଚ୍ଛା, ତମର ଏଠି କେତେ ବର୍ଷ ହେଲା ଏଠି ଗାଁ କରି ରହୁଛ? ଆମର କେତେ ପୂର୍ବ ପୁରୁଷ କେତେ ମଣିଷ ଯାଇଛନ୍ତି ଏଠି, ଆମେ କହିପାରୁନି ସେତିକି ବେଳୁ ଆସିକି ଜାଗା ବାଡ଼ି କରିକି ରହିଛନ୍ତି। ହେଇ ଆମେ ଏଥର ଝିଆ ବୋହୂ ଆସିକିରି ଆଉ କହିପାରମୁ? ଆମେ ଆସିକି ନାତା ନାତୁଣୀ ଦେଖି ସାରିଲୁନି, ଆହୁରି ବା କେତେ କୋଟି କୋଟି ଯାଇଛନ୍ତି ମଣିଷ ନା, ଆଉ ସେଇ ମଣିଷ ମାନେ ରହିଛନ୍ତି କି? ଯିଏ ଜମି ବାଡ଼ି କରିଛି ଆମ ଦାଦା ପିତାରୁ, ଆହୁରି କେତେ ମଣିଷ ମାନେ କରିଛନ୍ତି, କେତେ ପଳେଇଲେନି। ହେଇ। ତମର ଏଠି ଚଳଣି କେମିତି, ଚାଷବାସ କରୁଛ? ହଁ, ଖାଲି ଚାଷ କରୁଛୁ, ଯାହା ଯେମିତି ବାଡ଼ି ବଗିଚା ଟିକେ କରୁଛୁ। ଏଇ ଧାନ ଚାଷ କରିକିରି ଯାହାହେଲେ ମାଟି ଚକଟିକିରି ଖାଉଛୁ, ଯେମିତି ହେଲା ଦୁଃଖ ମୂଲ କରିକିରି। ଆଉ ହେଇ କେନାଲ ପାଣି ଆସିଛି, ଯେଉଁ ବର୍ଷ ଦୁଇ ପୁରି ଚାଷ କଲେ ଚାଷ କରୁ, ନହେଲେ ବାଡ଼ି ବଗିଚା କରୁଛୁ, ନହେଲେ ଏମିତି ଖଟିକିରି ଖାଉଛୁ ଆଉ ଚାଷବାସ କରିକିରି ମାଟି ଛାନିକିରି। ଯୋଉ ପୋଲିସର ବର୍ବରତାଟା ଯୋଉ ଶୁଣିଲେ ଗ୍ରାମବାସୀଙ୍କ ପାଖରୁ, ଏ ପୋଲିସର ବର୍ବରତା ନା ପୋଲିସର ଆତଙ୍କରାଜ ନା ପୋଲିସର ଗୁଣ୍ଡାଗିରି, ୟାର ଉପରେ ମୁଁ କିଛି କହିବି ନାହିଁ, ବିଲକୁଲ କିଛି କହିବି ନାହିଁ। ନା ଏଥିରେ ପୋଲିସର ଦୋଷ ଅଛି, ପୋଲିସ ନିଜ ଆଡୁ ସେମାନଙ୍କୁ ଆକ୍ରମଣ କରୁଛି, ମୋର କିଛି କହିବାର ନାହିଁ। ଏଠି ସବୁଠାରୁ ମୂଳ ଦୁଆ ହେଉଛି ଆମ ମୋହନ ଚରଣ ମାଝୀ। ମୋହନ ମାଝୀ ହେଉଛନ୍ତି ମୂଳ ଲୋକ। ପୂର୍ବଥର ଯେତେବେଳେ ଆସିଥିଲେ, ସେତେବେଳେ ମଧ୍ୟ ଗୋଟେ ପୋଲିସ ଏ ଅଞ୍ଚଳରେ, ଯେମିତି ମୋହନ ଫେରି ଯାଇଛି, ଏ ଅଞ୍ଚଳରେ ପୋଲିସ ପୁରା ଘାଉଁ ଘାଉଁ ବୁଲିଲା, ଗାଡ଼ି ରାତିରେ ପଶିଲା, ଲୋକଙ୍କ ମାନେ ଧସ୍ତାଧସ୍ତି କରିଥିଲା ପୂର୍ବରୁ ଯେତେବେଳେ ମୋହନ ଆସିକି ଫେରିଥିଲା। ଏବେ ରାଇକଳାରେ ଫୁଟବଲ ଖେଳ ହେଲା, ପ୍ରାଇଜ୍ ବିତରଣ କଲା, ଭାଷଣଟା ଦେଲା ଯେ ପଲ୍ଲୀ ସଭା, ଗ୍ରାମ ସଭା ହବ। ତାପରେ ପୋଲିସର କାରନାମା ଆରମ୍ଭ ହେଇଯାଇଛି, ପୋଲିସର କାମ ଆରମ୍ଭ ହେଇଯାଇଛି। ପୋଲିସ ପୁରା ଛିନଛତର କରିଦେଲା। ତା ମାନେ ଏଇଠୁ ସିଧା ସିଧା ଜଣା ପଡୁଛି, ମୋହନ ମାଝୀର ବିନା ନିର୍ଦ୍ଦେଶରେ ଏତେ ଲୋକଙ୍କୁ ମାଡ଼ ମରାଯାଏ ନାହିଁ। ମୋହନ ମାଝୀଙ୍କର ସିଧାସଳଖ ଏଠି ହାତ ଅଛି। ସିଧାସଳଖ ସେ ବୋଧେ ଏସପିକୁ ଫୋନଟା ମାରୁଛନ୍ତି, ଏସପି ମହୋଦୟ, ତମେ ଟିକେ ଗାଁରେ ହୁଲା ଚମକା କରିଦିଅ, ଗାଁରେ ଭୟର ବାତାବରଣ ଖେଳେଇ ଦିଅ, ଲୋକଙ୍କୁ ମାଡ଼ ଫାଡ଼ ମାରିକରି ପଳେଇ ଆସ, ଏମିତି ବୋଧେ ସେ ସିଧା ନିର୍ଦ୍ଦେଶଟା ଦେଉଛନ୍ତି। ନହେଲେ ସେ ଆସିଲା ମାତ୍ରେ ପୋଲିସ ଏତେ ସକ୍ରିୟ କାହିଁ ହେଇଯାଉଛି? ମୋହନ ମାଝୀ ଜଣେ ଆଦିବାସୀ ନେତା, ଆଦିବାସୀ ମୁଖ୍ୟମନ୍ତ୍ରୀ, ପୁରା ସେ ସବୁବେଳେ କହୁଛନ୍ତି ଲୋକଙ୍କର ସରକାର, ଲୋକଙ୍କର ସରକାର। କଣ ସେ ଲୋକଙ୍କର ସରକାର ମୋହନ ମାଝୀ? କଣ ସେ ଲୋକଙ୍କର ସରକାର? ଲୋକଙ୍କର ସରକାର, ଲୋକଙ୍କର ସରକାର କହିକରି ଲୋକଙ୍କୁ ଏଠି ମାଡ଼ ମାରି ଲହୁଲୁହାଣ କରାଯାଉଛି ଏବଂ ତାର ଜମି ଛଡ଼େଇ ଦିଆଯାଉଛି। ଲୋକଙ୍କର ସରକାର, ଲଜ୍ଜା ଲାଗୁନି ବିଜେପି ବାଲାଙ୍କୁ? ମୋହନ ମାଝୀଙ୍କୁ ଲଜ୍ଜା ଲାଗୁନି? ଏପଟେ ତାର ନିଜର ଜିଲ୍ଲାରେ ଲୋକଙ୍କୁ ମାଡ଼ ମାରି ପୁରା ଛିନଛତର କରିଦଉଛି। ଆପଣମାନେ ଯୋଉ ଏରିଆ ଦେଖୁଛନ୍ତି, କୁହାଯାଉଛି ଯେ ଏ ଏରିଆ ସବୁ ମେଗା ଷ୍ଟିଲ୍ ପ୍ଲାଣ୍ଟ ନେଇଯିବ। ଏଇ ଏରିଆ ହେଉଛି ଗୋଟେ ଶାନ୍ତ ପରିବେଶ ଏରିଆ, ପୁରା ଶାନ୍ତ ପରିବେଶ ଏରିଆ। ଏଇ ପରିବେଶକୁ ଆସିଲେ ଆପଣଙ୍କୁ ଯିବାକୁ, ମାନେ ଫେରିବାକୁ ମନ ହବ ନାହିଁ। ଏଇଭଳିଆ ଗୋଟେ ଶାନ୍ତି ଶୃଙ୍ଖଳାରେ ଥିବା ପରିବେଶ। ଏଇ ଅଞ୍ଚଳରେ ଲୋକମାନେ ସବୁ ଚାଷବାସ କରି ଜୀବନ ଯାପନ କରୁଛନ୍ତି, ତାଙ୍କର କିଛି ଦରକାର ନାହିଁ। ସେମାନେ ଚାଷବାସ କରିକି ତାଙ୍କର ନିଜକୁ ଚଳିଯିବେ, ଚଳି ଯାଉଛନ୍ତି ମଧ୍ୟ। କିନ୍ତୁ ଏଠି ମୋହନ ମାଝୀ ଏଇ ଏରିଆକୁ ପୁରା ନଜର କରିଛି, କେମିତି ଏରିଆରେ କମ୍ପାନୀକୁ ଦେବି ଜମି ଗୁଡ଼ା, ତାର ପାଇଁ ପୁରା ଯୋଜନା ତିଆରି ଚାଲିଛି। ଲୋକଙ୍କର ସରକାର, ଲୋକଙ୍କର ସରକାର, ଲଜ୍ଜା ଲାଗୁନି ଏଇଟା କହିବାକୁ? ଆଉ ବିଜେପିର କିଛି ଭକ୍ତ ମଣ୍ଡଳୀ ଅଛନ୍ତି, ଯୋଉମାନେ କି ମୋହନକୁ ଖାଲି ଟେକି କରି ଧରିଛନ୍ତି। ଏଇ ଭକ୍ତ ମଣ୍ଡଳୀ ବି ଜାଣି ରଖିବା ଦରକାର ଯେ ତମର ମୋହନ ଭାଇ, ଆମର ମୋହନ ଭାଇ କଣ କରୁଛି? ସିଧା ମାନେ ଲୋକଙ୍କୁ ମାଡ଼ ମାରି ଲହୁଲୁହାଣ କରିବ, ଏଇଟା ତାର କୋଉ ନ୍ୟାୟର କଥା? ଗ୍ରାମ ସଭାଟା ଯଦି ତୋର କରିବାର ଅଛି, ସେ ଗ୍ରାମ ସଭା ଆସିକି କରିବ। ପୋଲିସର କାମ କଣ? ଏତେ ଲୋକଙ୍କୁ ବାଡ଼େଇବାର କାମ କଣ? ମୁଁ ଆପଣମାନଙ୍କୁ କହିଦେବା ପାଇଁ ଚାହୁଁଛି, ଠିକ ବର୍ଷେ ପୂର୍ବରୁ ଏଇ କେନ୍ଦୁଝର ଜିଲ୍ଲାରେ ସଦର ବ୍ଲକ ଅନ୍ତର୍ଗତ ଟିକରପଡ଼ାରେ ଯୋଉ ଏସାର ମିନିମେଟ ପ୍ଲାଣ୍ଟକୁ ଗୋଟେ ଜାଗା ଦିଆଯାଉଛି, ସେଠି ମଧ୍ୟ ଗ୍ରାମ ସଭା ଥିଲା, ସେଠି ମଧ୍ୟ ଗ୍ରାମ ସଭା କରାଯାଉଥିଲା। କିନ୍ତୁ ଗ୍ରାମ ସଭା ପୂର୍ବରୁ ଏଇ ପୋଲିସ ଫୋର୍ସ, ଯୋଉମାନେ ଏବେ ପାଟଣା ଅଞ୍ଚଳରେ ବୁଲିକରି ଲୋକଙ୍କୁ ବାଡ଼ଉଛନ୍ତି, ମାରୁଛନ୍ତି, ସେଇ ପୋଲିସ ଫୋର୍ସ ସେଇ ସଦର ଅଞ୍ଚଳରେ ବୁଲୁଥିଲା। ପୁରା ଦିନ ରାତି ସାଇରନ ବଜେଇ ଗାଁରେ ଯେମିତି ଆତଙ୍କବାଦୀ ପଶିଛି ସେମିତି ତାକୁ ଧରିବା ପାଇଁ ଯାଇଥିଲା। ଆଉ ଏଇଭଳିଆ ସ୍ଥିତି ସେଠି ତିଆରି କରିଥିଲା ଏବଂ ଗ୍ରାମ ସଭାରେ ଲୋକଙ୍କୁ ପୁରା ଅଟକେଇ ଦେଲା। ଗ୍ରାମ ସଭା ସ୍ଥଳକୁ ଯିବାକୁ ଦିଆଗଲା ନାହିଁ, ଲୋକଙ୍କୁ ପୁରା ଅଟକେଇ ଦିଆଗଲା। ସେଠି ବି ମହିଳାମାନଙ୍କ ସହିତ ଦୁର୍ବ୍ୟବହାର ହେଲା, ହ୍ୟୁମାନ ରାଇଟ୍ସରେ ମଧ୍ୟ ତାର ପାଇଁ କେସ୍ ହେଲା। ତଥାପି ସେ ଜବରଦସ୍ତି ସେ ଗ୍ରାମ ସଭାକୁ ପାରିତ କରିଦେଲା ଏବଂ ତାଙ୍କର ଜମି ଛଡ଼େଇ ନେବା ପାଇଁ ଏବେ ବି ସେ ଜାରି ରଖିଛି। କେମିତି ଜମିଟା ଛଡ଼େଇବି, ଏସାର କମ୍ପାନୀକୁ ଦେବି। ଆଉ କିଛି କାମ ନାହିଁ ମୁଖ୍ୟମନ୍ତ୍ରୀର, ଖାଲି କେନ୍ଦୁଝରରେ ଲୋକଙ୍କଠୁ କେମିତି ଜମି ଛଡ଼େଇବ ଆଉ କମ୍ପାନୀକୁ ଦେବ, ଏଇଆ ତାର କାମ ବାକି ରହିଛି। ପୁରା ଓଡ଼ିଶାବାସୀ ଜାଣନ୍ତୁ ଏବଂ ପୁରା ଓଡ଼ିଶାବାସୀଙ୍କୁ ମୁଁ ଅନୁରୋଧ କରିବି, ଅଧିକରୁ ଅଧିକ ମାତ୍ରାରେ ଭିଡ଼ିଓକୁ ସେୟାର କରନ୍ତୁ, ତାକି ପୁରା ଓଡ଼ିଶାର ଲୋକ ଜାଣନ୍ତୁ ଯେ ମୋହନ ମାଝୀ ଜଣେ ଆଦିବାସୀ ଲୋକ ହୋଇ, ଆଦିବାସୀ ମୁଖ୍ୟମନ୍ତ୍ରୀ ହୋଇ ନିଜର ଜିଲ୍ଲାରେ ଆଦିବାସୀ ଲୋକଙ୍କୁ କେମିତି ଗୁଣ୍ଡା ରାଜ ଭଳିଆ ସେମାନଙ୍କୁ ଶାସନ କରୁଛି, ଦମନ କରୁଛି, ଜବରଦସ୍ତି ତାଙ୍କର ଜମି କେମିତି ଛଡ଼ଉଛି, ପୁରା ଓଡ଼ିଶାବାସୀ ଜାଣନ୍ତୁ।